ເປີດເຟສບຸກມືອາຊີບໄປແລ້ວ ຜູ້ຕິດຕາມບໍ່ເພີ່ມຂຶ້ນເລີຍ. ລົງຄລິບໄປຈັ່ງໃດ ຜູ້ຕິດຕາມກໍຍັງຄືເກົ່າ, ຜູ້ຕິດຕາມກໍຍັງຄືເກົ່າ, ຄວນເຮັດແບບໃດ? ໃນກໍລະນີນີ້ ເຮົາລົງຄລິບໄປ, ລົງໄປຈັ່ງໃດ ຜູ້ຕິດຕາມກໍບໍ່ເພີ່ມຂຶ້ນ, ບໍ່ເພີ່ມຂຶ້ນຢູ່ເທື່ອ, ເຮັດໃຫ້ເຮົາທໍ້. ບາງຄົນກໍໄດ້ເລີກ, ບາງຄົນກໍເຊົາເຮັດ. ແຕ່ວ່າໃນຄລິບນີ້ ຜົມມີວິທີມາບອກທຸກຄົນ, ເອົາເຄັດບໍ່ຫຼັບມາບອກເດີທຸກຄົນເດີ. ໃນກໍລະນີທີ່ເຮົາເຮັດທຸກຢ່າງ, ລົງຄລິບໄປແລ້ວ, ລົງຄລິບສະໝ່ຳສະເໝີຈັ່ງໃດກໍລົງໄປແລ້ວ, ແຕ່ວ່າຜູ້ຕິດຕາມຍັງບໍ່ເພີ່ມຂຶ້ນ, ເຮົາກໍໃຊ້ວິທີແບບທາງລັດເອົາ, ກໍຄືໄປແລກເອົາທຸກຄົນ, ໄປແລກຜູ້ຕິດຕາມໃນກຸ່ມ. ມັນຊິມີກຸ່ມວ່າແລກຜູ້ຕິດຕາມ, ເຮົາກໍເຂົ້າໄປໃນກຸ່ມນັ້ນ ແລ້ວກໍໄປແລກກັບກຸ່ມຢູ່ໃນນັ້ນ, ມັນຊິມີຫຼາຍ. ດຽວຜົມຊິເຂົ້າໄປໃນກຸ່ມແລ້ວຊິເຮັດໃຫ້ເບິ່ງວ່າເຮັດແນວໃດ, ແລກຈັ່ງໃດ. ຕາມໄປເລີຍທຸກຄົນ. ອັນນີ້ຄືໜ້າເຟສບຸກຜົມເດີທຸກຄົນ. ໃຫ້ທຸກຄົນສັງເກດເບິ່ງໝູ່ຜົມວ່າຕອນນີ້ມີຜູ້ຕິດຕາມຢູ່ 10,046 ຄົນ. ຫຼັງຈາກນີ້ຜົມຊິເຂົ້າໄປແລກໃນກຸ່ມຜູ້ຕິດຕາມ, ເຊິ່ງຜົມຈະເລືອກກຸ່ມນີ້. ລັກສະນະຂອງຄົນໃນກຸ່ມກໍລ້ວນແຕ່ມາຫາຜູ້ຕິດຕາມຄືກັນທັງນັ້ນທຸກຄົນ. ໃຫ້ທຸກຄົນສັງເກດເບິ່ງເຟສນີ້, ເພິ່ນບອກວ່າແລກຜູ້ຕິດຕາມ 50 ບ້ານ, ສະແດງວ່າເພິ່ນຕ້ອງການ 50 ຄົນ. ເຮົາກໍໂຍນສະຕິກເກີໄປເລີຍທຸກຄົນ. ໄປພິມສະຕິກເກີຢູ່ໃຕ້ຄອມເມັນນະ, ພິມຫຍັງກໍໄດ້. ອັນນີ້ຊິສົ່ງຫົວໃຈໄປຈັກສອງສາມດວງ ແລ້ວກໍສົ່ງໄປ. ແລະ ບ້ານຕໍ່ມາກໍຄືກັນທຸກຄົນ, ບ້ານນີ້ກໍຕ້ອງການກັນ, ສົ່ງ ກົດຫົວໃຈ ແລ້ວກໍສົ່ງ ພິມໄປ ສົ່ງໄປ. ບ້ານຕໍ່ມາຄືກັນ, ບ້ານຕໍ່ມາແລກຜູ້ຕິດຕາມ, ກົດຫົວໃຈ ແລ້ວກໍສົ່ງສະຕິກເກີໄປປຶບ. ຜົມຊິໂຍນສະຕິກເກີໄປເລື້ອຍໆ ປະມານຈັກ 10 ບ້ານທຸກຄົນ, ປະມານຈັກ 10 ບ້ານ. ແລ້ວເຮົາມາເບິ່ງນຳກັນວ່າຫຼັງຈາກຜູ້ຕິດຕາມຂອງຜົມ 10,046 ຄົນ, ຫຼັງຈາກເຮົາໂຍນສະຕິກເກີໄປແລ້ວ ຊິມີຜູ້ຕິດຕາມມາເພີ່ມເທົ່າໃດ? ໄປເບິ່ງນຳກັນເລີຍທຸກຄົນ. ຕອນນີ້ຜົມກຳລັງໂຍນສະຕິກເກີໄປເລື້ອຍ, ໂຍນໄປເລື້ອຍໆ. ບ້ານນີ້ກໍແລກຜູ້ຕິດຕາມຄ່າ, ບ້ານນີ້ກໍແລກຜູ້ຕິດຕາມຄ່າ, ກົດຫົວໃຈ ແລ້ວກໍໂຍນສະຕິກເກີໄປ, ພິມສະຕິກເກີໄປ. ໝາຍຄວາມວ່າທີ່ເຮົາພິມສະຕິກເກີໄປ ຄືວ່າເຮົາສົນໃຈທີ່ຈະແລກຫັ້ນນະ. ບ້ານນີ້ກໍແລກ 50 ບ້ານຄ່າ, ກົດຫົວໃຈ ແລ້ວກໍໂຍນສະຕິກເກີໄປປຶບ. ບ້ານນີ້ຄືກັນ, ເຮົາຊິເອົາໂຍນສະຕິກເກີໄປປຶບ. ບ້ານນີ້ຄືກັນ, ບ້ານນີ້ກໍຫາກະໂພສໄດ້ 3 ນາທີ, ສັງເກດເບິ່ງ, ໂຍນສະຕິກເກີໄປປຶບ. ອັນນີ້ກັນ, ຜົມຈະເຮັດແບບນີ້ໄປເລື້ອຍໆ ປະມານ 10 ບ້ານ ຫຼື 15 ບ້ານ. ຫຼັງຈາກໂຍນລຽບຮ້ອຍແລ້ວ ເຮົາຊິເຂົ້າມາເບິ່ງວ່າຜູ້ຕິດຕາມເຮົາໃນໂປຣໄຟລ໌ຂອງເຮົາມັນເພີ່ມຂຶ້ນບໍ່. ໃຫ້ທຸກຄົນເບິ່ງກັນໄປສົດໆເລີຍນີ້, ໂຍນໄປຈັ່ງຊີ້, ພິມສະຕິກເກີ, ພິມຈັ່ງໃດກໍໄດ້, ແຕ່ວ່າຜົມເລືອກພິມຫົວໃຈໄປ. ເຮັດໄປເລື້ອຍໆ ເຮັດໄປເລື້ອຍໆແບບນີ້. ຂໍ້ຄວນລະວັງກໍຄືບໍ່ຕ້ອງໂຍນສະຕິກເກີໄປຫຼາຍເກີນໄປເດີທຸກຄົນເດີ, ເພາະວ່າເຟສບຸກມັນຊິມອງວ່າເປັນສະແປມ. ເອົາຈັກ 10 ຫຼື 20 ໝູ່ບ້ານກໍພໍ. ຫຼັງຈາກເຮົາສົ່ງເສັດແລ້ວ ເຮົາກໍມານັ່ງລໍໃຫ້ຜູ້ຕິດຕາມມາຕາມເຮົາ ແລ້ວເຮົາກໍຕາມກັບເຂົາ. ແລະ ອີກແບບໜຶ່ງ, ວິທີທີສອງທຸກຄົນ, ວິທີທີສອງກໍຄືເຮົາເປັນຄົນໂພສເອງ, ເຮົາເປັນຄົນໂພສແລກເອງ. ອັນນີ້ຜົມຈະໂພສວ່າແລກຕໍ່ ກໍຄືແລກຕິດຕາມຄັບ. ແລ້ວກໍຜົມຊິພິມວ່າໂຍນສະຕິກເກີມາເລີຍ. ໝາຍຄວາມວ່າຖ້າແມ່ນຜູ້ໃດສົນໃຈຢາກແລກກັບເຮົານະ, ໃຫ້ເຂົາຄອມເມັນມາ ຫຼືວ່າພິມສະຕິກເກີມາໄວ້ຂ້າງລ່າງເຮົາຫັ້ນ. ອັນວິທີທີສອງກໍເຮັດຢູ່ໃນກຸ່ມຫັ້ນແຫຼະ. ຫຼັງຈາກນັ້ນລະ, ຫຼັງຈາກເຮົາໂພສເສັດແລ້ວ ເຮົາກໍມານັ່ງລໍມາຫຼິ້ນຢ່າງອື່ນຖ້າ, ຫຼິ້ນຫັ້ນຫຼິ້ນນີ້ຖ້າ, ແລ້ວກໍເຂົ້າໄປຈອບເບິ່ງຜູ້ຕິດຕາມທຸກຄົນ. ເຂົ້າໄປຈອບເບິ່ງຜູ້ຕິດຕາມ. ຕອນນີ້ຜົມຊິພາອອກໄປຈາກກຸ່ມຊະກ່ອນ. ຫຼັງຈາກອອກໄປຈາກກຸ່ມ ມາເບິ່ງສັກພັກໜຶ່ງ ມາຣີເຊັດເບິ່ງນີ້ ມີຄົນມາກົດຕອບຮັບ, ເຮົາກົດຫົວໃຈໄປແລ້ວ. ເຮົາເຂົ້າໄປເບິ່ງບາດນີ້ ຜູ້ຕິດຕາມເຮົາເພີ່ມຂຶ້ນແລ້ວຄົນໜຶ່ງ, ຕອນນີ້ມີເພີ່ມຂຶ້ນແລ້ວຄົນໜຶ່ງ. ຕອນນັ້ນມີ 1,048 ຄົນ. ແລ້ວເຮົາກໍອອກມາຫຼິ້ນຂ້າງນອກຕໍ່, ມາລໍຕໍ່ທຸກຄົນ, ມາລໍຕໍ່. ເຮັດແບບນີ້ທຸກຄົນ. ສົມມຸດມີຜູ້ຕິດຕາມເຮົາ ແລ້ວເຮົາຕິດຕາມກັບເຂົາ. ດຽວຜົມຊິລັດໄປໂຕຂັ້ນຕອນສຸດທ້າຍເລີຍ ເພາະວ່າຢ້ານມັນຍາວເກີນໄປນະທຸກຄົນ. ຫຼັງຈາກທີ່ເຮົາໂຍນສະຕິກເກີໄປສັກພັກໜຶ່ງ ກັບເຮົາພິມຄຳວ່າແລກຜູ້ຕິດຕາມໄປສັກພັກໜຶ່ງ ແລ້ວເຮົາເຂົ້າມາເບິ່ງ ໂຕທີ່ເຮົາວ່າແລກຜູ້ຕິດຕາມນີ້ ເຫັນບໍ່ ຄົນມາຂໍແລກ ມາສົ່ງໂຍນສະຕິກເກີມາ ຫວັດດີຄັບ Hi. ສົມມຸດເຮົາສົນໃຈຢາກຕິດຕາມບ້ານໃດ ເຮົາກົດຕິດຕາມເຂົ້າໄປ ແລ້ວກໍພິມບອກເຂົາວ່າ ຕິດຕາມແລ້ວນະຄັບ ລໍກັບນະຄັບ. ນີ້ວົກເຂົ້າມາເບິ່ງຜູ້ຕິດຕາມຜົມ ຕອນນີ້ 10,060 ຄົນ. ເພີ່ມຂຶ້ນເທົ່າໃດທຸກຄົນ? ຕອນນັ້ນ 10,046 ຄົນ ມາຕອນນີ້ເປັນ 10,060 ຄົນ ເພີ່ມຂຶ້ນ 14 ຄົນທຸກຄົນ ແປັບດຽວໜຶ່ງ. ບາດທີນີ້ເຮົາກໍຕິດຕາມກັບເຂົາທຸກຄົນ ເຂົາຕິດຕາມເຮົາມາ ເຮົາກໍມີນ້ຳໃຈຕິດຕາມກັບເຂົາຄືນແບບນີ້. ຄົນທີ່ເຮົາຍັງບໍ່ທັນຕິດຕາມ ເຮົາຕິດຕາມກັບ ກໍສະແດງວ່າເຮົາແລກກັນໃນກຸ່ມທຸກຄົນ ເຮັດຕາມນີ້ເດີ້.